ለካድር ልትከበቶ ሓይሳም ወሓይሳት መታቅብላትና በኪት እሌላት ዒድ ሕርየት ዲብ እምብል እግል ዮም ለዳላ አክባር እግል ቀድም እግልኩም ቱ። ከሰልፍ ዲባ ዐባይ አርእሱ እግል ንትዓዴ። እግል 34ይ ዒድ ሕርየት ኤረትርያ ገብእ ለዐላ መዳልያት ክም ተመ ሸርሐ። ዲብ አቅሊም ግብለት በሐር ቀያሕ ምጅልስ 21ይ ርቱብ እጅትመዕ ሰርገላ። ዲብ ሐልፈ ሰኖታት ሕርየት ዲብ ሕፍዘት ማይ ወትርበት ለልትሐመድ ወራታት ክምሰል ሰርገላት ሸርሐ። ቻይና ወአሜሪካ ዲብ መፋህመት ክምሰል በጽሐያ ተአከዳ። አሜሪካ ወኢራን ዲብ ቀድየት ነወውየት አዜመ ህግን ለአተላልያ በህላ። ትርክ ሕዝብ PKK ስርሑ እግል ልክረ ክምሰልቱ ትሸርሐ። አርእስ አክባር እንቀድም ጸንሐነ፣ አዜ ህዬ ዲብ ተፋሲል አክባር እግል ንትዓዴ። መርባይነ ደርዕና እበ ትብል ስቅራት፣ 34ይ ዒድ ሕርየት ኤረትርያ እግል ልሰርገል ገብእ ለዐላ መዳሊት ክምሰል ተመ ሰፊር ዘመደ ተክሌ ሸርሐ። እግል ኤሪና ዲብ ሀበያ ሐብሬ ሰፊር ዘመደ ዮም ዓመት መዳሊት ምና ሐልፈት ሰነት እበ ደቀበት ወእበ ሔሰት ገበይ እግል ልተላሌ ክምሰል ለአትሐዜ ሸርሐ። በርናምጃት ሳምን ሕርየት ገብእ ክምሰል ዐላ እንደ ሐበራ፣ ምን ክልኦት ወርሕ እንደ አንበተ ወራታት ርያደት ካስ ሕርየት ዲብ አቃሊም ዲብ ዮም 7 ማዩ ክምሰል አንበታ፣ መዳርስ አቅሊም ምግብ ህዬ ትተላሌ ክምሰል ህሌት ሸርሐ። ዲብ አስመረ ዲባ ገብአ በርናምጅ እበ ከስስ ህዬ 16 ማዩ በአጀኒት ዲቦም ለአተጅሀ በርናምጅ ዕፌ ዲብ ሜዳን ሔለል ሰብተምበር፣ 17 ማዩ ዲብ ምስኩናም ለአመመ ዕፌ ሙሲቀት ዲብ ሜዳን ሔለል ሰብተምበር፣ 18 መህረጃን ፈን ወዓዳት ዲብ ሲኔመት ሮማ፣ 19 ማዩ እብ ደረጀት አቅሊም ሸዐብ ለሻርክ ዲቡ፣ ምን ባካት ሽዳ አስክ ሔለል ሰብተምበር ለልታላሌ በርናምጅ ዓዳት፣ 21 ማዩ ፍርቀት ኡሞጃ ናይ ግብለት አፍሪቅያ ለቀድሞ በርናምጅ እት ሜዳን ሔለል ሰብተምበር እግል ልትቀደም ቱ። እምበል እሊ ዲብ ዮም 22 ወ23 ማያት ዳያሳት መዓያ ዲብ ሸዋሬዕ ሕርየት እብ 12 ፍርቀት ለገብእ ዕፌ ፈን፣ 23 ማዩ መትከባት አምዕል ሕርየት ለአበሽር ርሺ በርናምጅ ወ24 ማዩ ህዬ ዒድ ረስሚ ዲብ ስታድዩም አስመረ እግል ልግባእ ክምሰልቱ ሰፊር ዘመደ ሸርሐ። ዒድ እብ አሳስ ስቅራት መርባይና ደርዕና በርናምጅ ዲብ ፈዛዐት ለአተንከባ መዳፍዐት ሸዐብ ኤረትርያ ለለአክድ ወእስትሽሃድ ለዳፍዐ እግሉ ለሸርሕ ክምሰልቱ ዲብ ለሐብር፣ ሸዐብ አያድ ወጠኑ እግል ለአግምል ሊካ ምንመ ኢልሐዜ፣ ዲመ መትነዛሙ እንዴ አደለዳ እግል ነያረቱ እግል ልክደም አትፋቀዳ። እሊ ክእነ ዲብ እንቱ፣ ምስል ዒድ ሕርየት እበ ገይስ ፍራቅ ወናይ ኤረትርያ፣ ኒጀር ወግብለት ሱዳን ለሻርኮ ዲባ ትልህያ ኮበሪት እገር እግል ትግባእ ክምሰልቱ እሙር ሀላ። መጥመጦርነ መናሰበት ዒድ ሕርየት ለአዳላ ግድላና ወሄራር በርናምጃት ዐማር እብ መራሕሉ ለአሸርሕ በርናምጃት አፍላም ወሳይቂ ወልጅነት ዓያድ ወጠን እበ ለአዳላ በርናምጃት ለአከስስ እብ ዔማት አክባር ዐድነ ምን ዮም 10 ማዩ እግል ልትቀደም እንቡት ክምሰል ሀላ ተአመረ። 21ይ ርቱብ እጅትማዕ መጅልስ አቅሊም ግብለት በሐር ቀያሕ ዲብ ዮም 10 ማዩ እት መዲነት ዐሰብ ሰርገላ። ዲበ መስኡሊን ለትፈናተየ ጀሃት ሕኩመት ወጀብሀት ለሻረከው ዲብ እጅትማዕ ርኢስ መጅልስ አሰይድ ዐሊ ኑር ዐሊ ዲባ አስመዐ ከሊመት፣ ዲባ ሐልፈት ሰነት ፈድል መሻረከት ጅሃት ሕኩመት ወመጃልስ ለልትሐመድ ሽቅል ክምሰል ሰርገለ እንደ ሐበራ፣ ዲባ መጽእ ወክድ እባ ትወቀለት እግል ልተላሌ ክምሰል ለአትሐዜ ሸርሐ። አሰር እሊ ዲብ መትመዳድ መትነፈዕ መአሰሳት ከደማት እጅትማዕየት እብ ዓመት፣ ማይ ወከደማት ተዕሊም ወዓፍየት፣ በርናምጅ ሐርስ ወርዝቅ በሐር እተ ክምሰልሁመ ዕሹር ሸዐብ ለአሸርገረ ሽቅል እተ ክምሰልሁመ መታክሉ ወመካስቡ ለአሸርሕ ተቅሪር እበ ከስሶም ጅሃት ቀደመ። ሓክም አቅሊም አሰይድ ሰፊር መሐመድ ስዒድ መንታይ ዲበ ቀደመያ ከሊመት ካቲመ፣ እጅትማዕ መጅልስ ምና ለአቀመያ ቀየመዩ ወራታት አህምየቱ ለትፈናተ ቀራራት እንደ ሓለፈ፣ ሸዐብ ህዬ ዲብ ፈዓልየቱ እግል ልክደም ክምሰል ወጅብ አትፋቀደ። መጅልስ ዲብ ደንጎባ፣ መትነፈዕ ከደማት ዓፍየት እግል ልዕቤ ቀደም እለ ለፈግረ መምሬሕ ዲብ ፍዕል እግል ልውዐል ወራታት ሕፍዘት ማይ ወትርበት ሄኒ እበ ትወቀለት እግል ልተላሌ ወመናበረት ሸዐብ እግል ትስኔ መባደራት እግል ልትነሰእ ለልብል ፊናታት ቀደመ። ሕኩመት ኤረትርያ እብ መባደረት ኖሳ ወሰብ ሽርከተ ዲብ ሐልፈያ 34 ሰነት ናይ ሕርየት ለአሸቀ ከዛናት ዲብ ዐማር እብ ዓመት ዐማር ሐምለ ወፈዋክህ ህዬ ፍንቲት ዶር ክምሰል ዐለ እግሉ ውዛረት ሐርስ ሐበረት። እብ አሳስ ተቅሪር ውዛረት ሐርስ፣ ዲብ ሰልፍ አውካድ ሕርየት 103 ሌጠ ለዐላ ዕልብ ከዛናት ዲብ እሊ ወክድ እሊ፣ እብ ስስ ዕጡፍ እንዴ ወሰከ፣ 804 ባጽሕ ክምሰል ሀላ ተአመረ። እሊ ምን እስትራተጅያይ ከዛናት እስክ ነኣይሽ አሽራም ለፋይሐ ከዛናት እምበል እግል አዳም ወንዋይ ለትገብእ መርሀዮ ማይ ሲቶ ዲብ ዐማር ሐምሌታት እብ ስስ ዕጹፍ ወዐማር ፍሬታት ህዬ እብ 71 ዕጹፍ ክምሰል ዜዳ ለተቃሪር ለሐብር። ዲብ ክለ ወጠን ምና ህለው መትነፍዐት ዲብ ሀበው ረይ ሐቆ ሕርየት ለአሸቀ ከዛናት እግል አዳም ወንዋይ ክምሰልሁመ ዲብ አፊሖት ጀራዲን ወዐማር መስኖ ዶር ዐቢ ቀድም ክምሰል ሀላ ሐበረው። ኤረትርያ ለህሌት ዲቡ ክፋል ዐለም ዲብ ባዶብ ለሀላ ሰበቱ፣ ሕኩመት ወሸዐብ ኤረትርያ ወራታት ሕፍዘት ማይ ወትርበት ምን አውለውያቶም እንዴ ወደው ሸቁ ዲቡ ክምሰል ህለውመ ለልትአመር ቱ። እብ አሳስ እሊ ዲብ ሐልፈያ 34 ሰነት ዝያድ 276 አልፍ ሄክታር ዲብ አርድ ሐርስ፣ ዝያድ 129 አልፍ ሄክታር ህዬ እት መዳንን በርናምጃት ሕፍዘት ማይ ወትርበት ክምሰል ሸቀ ለተቃሪር ለአፍህም። መህረጃን ርያደት እግል ወጠንየት ሐንቴላ ትብል ስቅራት ዲብ ዮም 9 ማዩ ለአትከሰተ መህረጃን ደረሰ አቅሊም ግብለት ማለ 11 ማዩ ዲብ ስታዱም መንደፈራ እብ ነያረት ከለሰ። ዲብ እሊ እብ ሸክል ጅግረ ለገብአ ወራታት ዓዳት ወርያደት እብ ዓመት መጃላት ተዕሊም፣ ፍጥር ወስናዐት እብ ፍንቲት ልትርኤ ለሀላ መሻረካት ለሐመደው መመቅርሐት ናይላ በርናምጅ ዓዳት ቆምያት ሳሆ ለዐለ ጽበጥ ጀዛብ ክምሰል ዐለ ትሸርሐ። ምን ዮም 12፣ ምን 12 ምዴርያት ለመጸው ሐድ 1000 ደረሳይ ወ100 ሙደርስ ለሻረከው ዲቡ መህረጃን አቅሊም ግብለት፣ ጅግራ ኮበሪት እገር፣ ቮሊቦል፣ ባስኬትቦል፣ ክምሰልሁመ ጅግራ ተማሲል፣ መዕሉማት ዓመ፣ ርእስም፣ ሙሲቀት፣ አሽዓር ወመክሐዳት ተ ክምሰልሁመ ፍጥር ወስናዐት ለከምክም ክምሰል ዐለ ትሸርሐ። እብ ጀሀት ብዕደት መሕበር ወጠን ሸባብ ወደረሰ ኤረትርያ አቅሊም ጋሽ በርካ መትነዛም ሸባባት እግል ልደቀብ በርናምጅ ዐማር ለነዘመያ ሳምን መትነዛም ዲብ ፈዛዐት ወመቅደረት ሸባብ ዶር ክምሰል ዐለ እግለ ትሸርሐ። ለደረሰ ምግባይት ወካልአይት ደረጀት ለሻረከው ዲበ ሸቃለ ሸባባት ለአሻረከት ሳምን ሸባብ ለአርአው ተጃርብ ለቦምቱ አብካት ወስታት እተ ክምሰልሁነ መስኡልየት ሸባባት ዲበ ምዴርየት አቁርዳት ሻብ ያሲን ሓምድ ኖር ሐበራ። እት ምዴርየት ዐረዛ እብ መዓወነት መክተብ ተዕሊም ወመሕበር ሙደርሲን ፈርዕ አቅሊም ግብለት ለአትነዘመ እት ምህነት ወአክላቅያት ሙደርሲን ለረከዘ ተእሂል ገብአ። ለምን ረውዳት እስክ ካልአይት ደረጀት ለለአደርሶ ሙደርሲን ለሻረከው ዲብ ተእሂል በቃዐት ተዕሊም ወፍገሪታ እግል ትስነ ለሀደፉ ዲብ ገብእ፣ በክት ደሪስ ወአድረሶት ለአከልቅ ክምሰልሁመ አምር ሙደርሲን ዲብ አግቡይ ደሪስ ወአድረሶት ለረከዘ ዐለ። መስኡል ተዕሊም ምዴርየት ዐረዛ ሙደርስ ተስፋ ህይወት ወልደገርጊስ፣ አህምየት ናይላ ተእሂል እንዴ አሸራ፣ ዲብ አከዶት ፈዓልየት ናይላ ህድግ ወዲብ ሙደራእ ለወደዩ እግል ልተረድ ክምሰል ወጅብ አትፋቀዳ። ሙሽተርከት እብ ጀህቶም ተእሂል እግል ልተላሌ ክምሰልሁመ ዝያድ 2000 ደረሳይ መዳርስ ከደማት ጎማት እግል ልትሀየቦም ክምሰል አትሐዜ ትፋነው። ወጠንያይ መሕበር ምስክና ዐቦት ዐቅል ወገሮብ ፈርዕ አቅሊም ዐንሰባ ለትፈናተየ ዓይላት እብ ንዋይ አትሐደራ። ለዲብ ምዴርያት ሐመልማሎ ወዔረብዕድ ለነብረ ዓይላት ክምሰል ሕርያንን እብ ሐ ወዐጣል አትሐደረየን። ቀደም እለ ዲብ ምዴርያት አስማጥ ሐልሐል ሕድ ለሸብህ በርናምጅ ጋብእ ክምሰል ዐላ ዲብ ልትፈቀድ፣ ዲብ እለ አያም ቅሩብ ዲብ ምዴርያት ገለብ፣ ሀበሮ ወአተከሌዛንመ እግል ልተላሌ ክምሰልቱ ተአመረ። ለመሕበር ዲብ አቅሊም ዐንሰበ ሐድ 1000 አንፋር ስጁላም ክምሰልቡ ልትአመር። ከግድም ሓይሳም ወሓይሳት መተቅብላትና አስክ ለለታብዐኩሙ አክባር ቀበት ዐድ ቱ ለዐለ ሐቆለ መትዐደይት በአክባር ካርጅ እግል ንምጸኩም ቱ። አክባር ካርጅ። ቻይና ወአሜሪካ ዲብ ዮም 10 ወ11 ዲብ ጀኔቫ ስዊስራ ዲበ ለወደያሁ ህድግ ናይ ሰብ መድ እቅትሳድ ወትጃረት ዲብ አህምየት ለበ መፋህመት ክምሰል በጽሐያ ትሸርሐ። ርኢስ ውዘራእ ቻይና ሄ ሊፊንግ ሐቆ ለህድግ ዲበ ሀበዩ ሸሬሕ ሱሑፊ፣ ለህድግ ሰኒ ለልትሐመድ ወራታት ወአህም ለገብአ ጋራት ክምሰል ቀደመ ዲበ ሐበረ። ክልኢቶም ጀሃት እብ ተውሳክ እግል ልትጋመው ክምሰልቱመ ርኢስ ውዘራእ እብ ተውሳክ እት እሙር ሀላ። ናይብ ወዚር ማልየት አሜሪካ ስኮት ቢስተን ወወኪል ትጃረት ጄምስ ግሪር እብ ጀህቶም ዲበ ህድግ ምስል ቻይና ሱዱፍ ለሀላ ናይ ተጃረት ኢመፋሀማት ሐል እግል ሊደው እግሉ ክምሰልቡ ክም አትፋፈቀው ሐበረው። አሜሪካ ወኢራን ቀድየት በርናምጅ ነወዊ ኢራን ምን ሐዲስ እግል ልህደጎ ዲብ አትፋሀመያ። እላ መፋሀመት እለ ማለ 11 ማዩ ዲብ መዲነት መስቀጥ ዖማን ዲባ ገብአ ራብዓይት ደውረት ህድግ ቱ። ለእግል ሰለስ ሳዐት ለአተላለ ህድግ ፍገሪት ሰኔት ክምሰል ዐለት እግሉ ለአሸርሐው ወዚር ካርጅየት ኢራን ዐባስ ዒራቅጂ ወፍንቱይ ልኡክ አሜሪካ ዲብ ምግባይ ምፍጋር ጸሓይ ስቲቭ ዊትኮቭ ዲብ እትፋቅየት እግል ልብጽሖ ሰእየት ክምሰል ህሌት ሸርሐው። ላልተላለ ህላ ህድግ እተያ ወምዶል ክምሰል ገብእ ወዚር ካርጅየት ኢራን ዐባስ ዒራቅጂ ዲብ ዔማት አክባር ወተዋስል እጅትማዒ እግል ልሽርሑ ክምሰልቱ አትአመራ። ሐሽም ሕዝብ ሸቃለ ኩርዲስታን በህለት PKK ድድ ሕኩመት ትርክ ወድዩ ለጸንሐ ግድላ እግል ለአብጥሩ ክምሰልቱ አትአመራ። ሜርሓይላ ዝያድ 40 ሰነት ግድለ ስላሕ ለወደ ሐሽም ዲበ ሐልፈያ ሰለስ አምዕል ዲበ ለወደዩ ህድግ እሊ ተእሪካይ ክምሰልቱ ለአሸርሐ ቀራር ክምሰል ትነስአ ልትሀደግ ሀላ። እብ አሳስለ ቀራር ሐሽም ስልሑ እንደ ከራ ዲብ ናይ ስያሰት ወሰላም ጋራት ትርክ እግል ልሻርክ ክምሰልቱመ ተአመራ። ምናታ ለስልሑ ምዶል ክምሰል ክሪ አስክ እለ ሕቡር ይሀላ። ሐሽም ሸቃለ ኩርዲስታን ስልሑ እግል ልክሬ ክምሰል ቀድር ዲበ ሐልፋ ወርሕ ፌብርዋሪ ክምሰል ሐበራ ልትአመር። ከሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እንዴ ነአተምም አርእስ አክባር ግንድገም እግልኩም። እግል 34ይ ዒድ ሕርየት ገብእ ለዐለ መዳሊት ክምሰል ተመ ትሸርሐ። ዲብ አቅሊም ግብለት በሐር ቀያሕ መጅልስ 21ይ ርቱብ እጅትምዑ ሰርገላ። ውዛረት ሐርስ ዲብ ሐልፋ ወክድ ዲብ ሕፍዘት ማይ ወትርበት ለሰርገለተ ወራት ሰኔት ክም ዐለት ተሐበራ። ቻይና ወአሜሪካ ዲብ መፋሀመት እግል ልብጽሓ ክምሰል ቃድራ ትሸርሓ። አሜሪካ ወኢራን ቀድየት ነወዊ ኢራን እበ ከስስ ህድገን ክም ለአተላልያ ተሐበራ። ወዲብ ትርክ ዲብ ቃድየት ከሪስ ስላሕ ሐሽም ፒኬኬ ገብእ ለሀለ ህድግ ክምሰል ተዐወታት ሸርሐ። ከግድም ሓይሳም ወሓይሳት መታቅብላትና አክባር ዲብ እላ እንደ አትማምና እግል ንሳረሕ ምንኩም ቱ። ምስለ ተሌ በራምጅና ወቅት በኪት ወስዒድ ንተምኔ።